ገበይ ሰኔት ንሕሬ መፋህመት ወዕሬ። እብለ ሆቦዩ ላማ ተቅሰቦዩ። ማውዝ ዲበ ዲነ። ያው ታገሉኒ። ሰምሰረት ሐይሲ። ባዕላ ቀልባሪ ነበረ ኣታሊ። ስያሐት ሐዋላት ከሽከሽ ሊበል ማለት። እብ ዐገል ንታሌ ዕሽረት ወሕዋሌ። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መጥረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወጣዕሚቶ ድጉም ወሐኳኪቶ። አሳክርክር። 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 መለሸከ ሱግ። ኣነ ሓታ ካን በግስ ኣለካ ጎማትካ ሓዘለዮ። ኣብሽር ብካ። ሰአል። ባስ መለይ ጎማተ እሲት ወሀድየት ወእሊታት ይልግባእ። ምኑ ወኬ ምካ ምገ መርሐባ። ኣማ ህተገት ምን ገቢ ለጎማትካ ባስ ወዓል ባርሃ ተዓብኮ እባና። ተዓብኮ እባ ብላካ። ሸከ ሱግ። ጎማት ናይ እሲት እግልዮም ጽናሕ ምና። ኣዜ ስማዕኒ። እትሊ ጀራዲን ናይ ኣቡያ ሓዳር ዕጨይ ዓባዩ ውቡስ ሀላ። እንተ ምን እንሰር ኣዳም ግል ተምጽግና። ተማም። ወኣነ ህየ እንዴ ኣፍሓምክዎ መባሸረተን ዲብ ኣቡያ ሓዳር ዲብ ግል እተስል። ከፈ መስላካ? ጽናሕ፣ ጽናሕ፣ ጽናሕ። ለና ኣቡያ ሓዳር ትብል ህሌከ ወልበጣል እሊ ኼር ወበርከቱ። ኣቡካ ሓዳር ሄኒ እግልል ዓዋርድ ሌጣ ሰማዕኒ ሌካ ኣዳም ለልዛበ ሄ ብዙሕ ኣላ። ኣነ እምር በስ ምሽክለት ኣለቡኒ። በስ እንተ ምትወደም ኣለካ። ምን እለት ገይስ ወግልል ሌጨ ኢሉ ትብል ህሌከ ምን ናዕ ኣቅሩዱ እንደ ናቃልካው ከተማም ሓድቦ። ወእግል ገርም እግል ከርእየከ ምን ናዕ ጨይ ጥሉል ከም ግንዳይ እንደ ቀራጭካ ከንትቃዘዝከው ምስሉ ኣፍሕሞ። ኸይር ሰማዕኒ ሌጋ? ሰኒ። ወሐቆሃ በስ ኣዳም ለልዛበ ዲቢ እዘምኑ ብለከ ሌጋ። ዲቢ እዘምኑ። እሊ ኸይር ትማሚ። ካላስ ኣነ ፍጅር ኣስብሕ እንደ ጊስኮ እግል ኣፍሕሞቱ። ግሩ። ወምስለ ሰዋግለ ማሕበርነ ሄኒ ኣይዋ። ፍሁም እሌኮ። ግሩ። እንተ ሄኒ ሜዛን ወመክዘን ወኣዳም ለልዛበ ኣውጅድ እግል። ቦ፣ ቦ፣ ቦ። ያረይ ሰኒ ፍኑይ ፋኔካ። ፍኑይ ፋኔካ። ኣነ ሄኒ ምን እለ ሰዓት ኣዘ እንደ ኣንበትኮ በስ ኩሉ ብሩን ተግልኡ ደይብልካቱ። ያረይ ኣርሃ ታቂር ተርአህሌካ። እለ ታቂር እሉ ተርአህሌካ ክን ኣተላለ ምን ገቢ። ያረይ ማውድ ዑላማ ህዳይ በስ ግት ተታዕወት ዲቡቱ፣ ተታዕወት ዲቡቱ። ኣበሽር፣ ኣበሽር። ሰኒ ትቤ። ምን እሊ መውድዕ ልፈገርነ ምን ገቢ መባሸረተን እተ መውድዕ ናይለ ህዳይ እቱ ግንደግቱ። ኣብሽር፣ ኣብሽር፣ መጠወርካ ኣለኮ ብለካ፣ ኣና ለተጣውርካ በስ ሻፍግ፣ ሰኒ ለዓጅበና ኣለ። ኣዘ ምዶል ግልቲ ጊሶ፣ በስ ወፋስ ብከማን ፋስ፣ ገዚፍ ጀልጃላ፣ ጨይለ ቃርጭ። ዓቢ ሰኒ ቤ፣ ዲበ ጃርዲን ሀላ። ፈንጎ ኣስብሕ ክባባይ ግል እግባእቱ። በስ እንተ ለተለፎይነት ታከ በስ። ኣብሽር፣ ኣብሽር። ስምዓነ ዘይከመለ። እሊ መውዱዕ እሊ፣ ኩሉ፣ ኩሉ ኦቤ ሓዳር እግል ኣምር እቦ ልቡና፣ እስክ ነእተሞ። እሊ መውዱዕ እሊ ፍንጌ ወፍንጌካቱ። ኣቡየ ሓዳር ዲብ ጃርዲን ዕጨይ ክም ሀለ ከማን ኢለአምርኒ። ቤኘ ወቤንካቱ። ተጃረት መጸት ብሽራት በስ። ፋርስ፣ ፋርስ። ያ ሰላም፣ ያ ሰላም፣ ፋርስ። ያረይ ተጃረት በስ ገባያ ዘ ጻብጣ ሌካ። ክና ተላሌከ ምን ገብእ ምነ ዛበት ጃርዲን ኣቡከ ሓዳር በስ ግት ኣባሬ ትብለካ ሌኮ። ያላ ወከል ይበ ወከል። ጻዕዳ ሕብር ሓሊብ፣ ግሩሽ፣ ሓመሊት፣ ወከል ጻዕዳ ትትሌከ በስ። ያ ሰላም። በጋ ኣኽያራት በስ ያኒ ኣፍያት ዓይር ሀላ። እሊ መውዱዕ እሊ ያ ጀማዐት አልኬር እምበል ሳልመ ኩሉ ኩሉ እግል ካርጅ ኢኮን። እግል ሳልመ ሐበተየና ተሐስብ እግላ ወለ እንሰ ሕዳሌኩ ወአግዋርኩ ኩሎም ፈሐም ረኪስ ሀለ እንዴ ቤልኬን ግሩሽ ጅምዒ ምነን ትብለን። ده الكلام يا شيخ السوق يا أخي. حلو. ስምዓነ ሐታቼ፣ እሊ ፈሐም ምን ትርእያሁ፣ እበ ሰፋየት፣ እበ ሰፋየት፣ ለዐሽነትለ ፈሐም ምነ ረአስለ ዐረብየት ድርግግ ምን ተአቢለ ርኤኪ፣ አክል እለቲ ትትሰበር ምና፣ ምድር ምን በጽሕ። ሰላም ትብሊ። ለገአት ምን ገብእ ለፈሐምኪ፣ ፈሐም ሰኒቱ። ማሻአላ። አዘ አነ እግለ ዐሽነት አምጽኢ። ሰኒ። ያ ለጢፍ፣ ያ ለጢፍ። ሰልማ፣ ህቱ ፈሐምቱ ምእበል። ሐረ ልበዓለ ፈሐምኪ ተእሚሩ። እግሩሽና እንተ ነስአከ ንጥረት ይልግባእ። ከጃህ ኢሊ ዜና ገደምክ። እክላይ ዳምነቱ። ሰነ እምኑ። እለ በስ ዲቤ ምንክን ተስከበ ምና። ሰምዒኒ ሌኪ፣ አዘ እንተ ሐልተው፣ ከም ዐሽነት ተሐዚ ሌኪ ሰጅል እኪ። ጁካት፣ እሊ ሸክ እንደ አዘምኩ ምኑ። እት ፍንጌና ወፍንጌሁ ሰልማ ሌት። እት ረቢክ እንደ ትወከልኪ፣ ሰላዲክ ሂባ። በስ። እለ ምን ገብእ ክም እለ ናይ ትምኔ፣ እግሌመ ክልኤ ዐሽነት እግለን ሰጅል የሕልብ። ና ቤትና ቤት ጋሻይ ታ ኢኮ። ሰኒ አማንኪ ለቤትኩም ላተ ሰኒ ቤት ሐዳር ጋሻይ ተ። አዜ ለብዝሐ ኢለ ዐሻይን እንደ ርኤና ኔለ ፈሐም፣ አይወ። ሰልአስ እግል ወዴን ሐረ። እንሻላ። ኢኮ፣ ኢኮ። አዜዲ፣ እለን ክልኤ ዐሽነት እለን አሽፍግግነ። አይወ። ሐሪትመ ሐረ እንርኤ ገደምክን። ሰኒ፣ ሰኒ። ወለሕሳብና ህየ ከምቱ። ሕሳብ በሴ ማይኮን ማረ ረኺስቱ። እግል ዐሺነት እብ 800 ልብል ሀላ። እሊ በስ ወህበት ረቢ እንዴ ትከረነ። ሰልማ። 800። 800 የቀሌት ገሌታይ ክርኢ ለቤሎ። አማናቱ ትምኒት። እለ ህግያሃ፣ ህግያ ክልኢናታ። ሐረ 800 ዮም። ዐዳ እታየ ሀላ። አንቅስ ምነን 600 ፉደ እግለን ቤለ። አሐቶ። 800 ዐዳ እታየ ሀላ ትበይ? ወፈሐም ህየ ዐዱ እታየ ሀላ። አዘ አርክስ እና ቤልናሁ ምን ገብእ ሐልቶ። እሊ ፈሐም አዳም ብዕድ እግል ሀቦ ምን ኢናቱ። እላቱ፣ አይወ። እላመ ህሌት። ህሌት። ኸላስ በገሽ ፈገና በስ ቤሉ ለምጽእ ድና እንዲኮ እንደ ሐልቶ። ከበስ ግዝም አዝማም ህሌና። ክም እለ ትምኔት ትብለኪ ተህሌ፣ አይወ። አዲግ አሽፍጉ እግና ቤሉ። ምና ቀደመት፣ ሀበን ለነ ማቼ ቤሉ ሕሊ። አዋ፣ ለህቱ በስ ርኤክን እግልየ ልትጸበር ሀላ። እለ ግሩሹ ሀብኩሁ ምን ገብእ፣ ህቱመ ለፈሐምነ በስ ከምሰል ነአስተልም ግል ዴናቱ። እንትን በስ አዜ ግሩሽክን ድፍዓ። ወአነ ኖሸ እንደ እተሰልኮ ዲብክን እግል አስእለክን ቱ። እንትን ህዬ ሐታቼ ሽወየ ክስብ ግል አብል ምነን ለጀዋሪን እግል እስእል አብላ እየ። አብሽሪ፣ እስእለን፣ እስእለን፣ አግሩሽ ላተ ማጸት ሌት ሕልብየ። ማ ትብላ? አግሩሽ በስ ሸከር ሌት። ማሻአላ። ማሻአላ። አግሩሽ ላተ ሕልብየ በስ። ማሻአላ፣ ማሻአላ። ትለፍሐም ሌ፣ አብሽሪ። ያ ረቢ፣ እንሻአላ ምን ብዝሕት ከአፍረ። ዐለቦ ሰኒት። ሰኒ። አነ ኖስ እንደ ይዐልብ ይሀይብ፣ ወእንደ ይዐልብ ይትከበት ክልተ አምረ። ዕሉብ ትብሐና። ያ ረቢ፣ እንሻአላ ምን ብዝሕት ከአፍላ። አሚን። እሺ፣ ፈጊና። ያላ፣ ሕሳብኩም ካልስ ላ። ሐዘ በስ እንትን ርኤክን እትሳሌ ጸበራ። ከግድም ደሓን ዋዕል። ደሓን ዋዕል። ላ፣ ላ፣ ላ። ጋሻይ መጻና ቤት መሕልብ። አብሽር፣ አብሽር፣ ደሓን ዋዕላ። ያላ፣ ጻዕዳ ትድለይክን እንሻአላ። ያ ሰላም! ምን ዐሺነት 50 ናቅፋ ጉድ ይዐለ። አዜ ምን እለን አርበዕ ዐሺነት 200 ናቅፋ ካስበት ህሌኩ። ወእምበልሃመ ዐሺነት ናይ ፈሓም መጃን እግል ሀበኒቱ። ማሻአላህ ወተባረከላህ። ያ ሰላም! ኦቤክ ሜል ወድ ዕሜር፣ ዮመተ ከበር ተጃረት እብ ተቃርብ እቡ ማጽአም ከሌነ። እንተ ተጅርባትከ ዲባ ተጃረት ሰበት ገዲመት ተ፣ እሊ ከበር እሊ ምን ግንማከር እቡ፣ ምስልከ ንጋመ እቡ መጽአነ። ዓም ክሚል። አቡ ታጅር አነ። አቤት። ሰኒ ታጅር። አላሁ አክበር። አነ ወተጃረት ምን ታሌና ገድም። ዑይ ወዴና። እንታመ ተአምረመ። አቢ። አብያ እንታ። አበ አምረ። እዚ ስምዓኒ። ለጎማት ሜት ሐዝያ ሌከ ሚተ። አነ ድካን እንግዲህ ግዙ ምስል አዳም ወዐድ ቢ። ጎማት በስ ጎማት ናይ ተጃረት እብ ተቃርብ ተ። እለ ጎማት እለ እድማንከ ግታስሕበካቱ በስ እብ ተጃረት እብለከ ህሌኩ። እዚ ስምዓኒ ዓም ክሚል። ኤረትርየ ምን ዐሻይን ግሩሽ ምሉእ ጽዕነት ካምለት ምን ሰላዲ እለ ራክብ ህሌኩ። ምን ትትሃጌ ህሌካ ሼክ እሱ? አነ ሸፍግ ህሌኮ ብለካ ወእንተ ከም ገመል ዐሳረት ለፍፍ ብዬ ሚቱ ገለብ ወዐሻይን ወተማቲም ትብለኒ። ሄጋካ እሰራ ወጭመማ በል። ኦቤክ ሜ ሸፍግ ህሌከ ስብሓንላህ ቃድር። ሻፍግ ምን ብስምላ ሸፍግ ልብሎ። ኢትሽፈግ። እሊ ዐሻይን ናይ ደሀብ ጸሊም ቱ። ደሀብ ጸሊም። ፈሓም፣ ፈሓም። ፈሓም? ኣይዋ። ፈሓም ከፎ? ፈሓም። ፈሓም ያ ዓሚ ክመ የለ፣ ሓታ ዕሺነት ናዩ ከም ትዘበሌት ከበር ብካ ምን 800 እስክ 1000 ትዘበሌ። ወእለ ሄኒ ምን 45 ዕሺነት ናይ ተመር ወናይ ስኮር ምኑ ካስቢ እንተ፣ እለ ንዕመት ተማሚ። እለ ንዕመት ይኮን ዓሚ ክመ። ፈሓም ዮም ማን ቀርብ ባላ ሼክ እሱ። መምኑዕ ቱ። ፈሓም ይኮን ቅሼናይ ማለ ሻርዓ። እጃዘ ከመላ እንተ ከበር አለብካ። እንተ ሃማ በሪ ምን ከሌኮ ፈሓም ይተቅረብ። ፈሓም ጽና፣ ይተቅረብ። ጽና፣ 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 ፈሓም ይተቅረብ። ብስምላ በል። ገሴ፣ ሓቲ ዶል ስምዓ። እንተ ትገሴኒ ሌ። ዓሚ ክሜል፣ እሊ እሉ ትብል ህሌከ፣ ምን ፈረ ህሌከ ልግባእ መን ዲኮን። አይ ቤት ፈሓመት ለአለባ ወፈሓመት ለይታትሐዝያ ህሌት። እዚ ሄኒ ስምዓኒ። እሊ ነፈር ፈሓም ለአዱሉ ይሀላ። ነፈር መድሙን ወነፈር እሙን ቱ። እሊ ነፈር እሊ መለህየት ኢትፍራህ ምኑ ኩሉ ረእሱ። ድጉግ ቱ። ሐር ለፈሓም ክምሰል ሰለሜና ቱ እተ መክዘንከ ግናትዮ ቱ። ወሙባሸረተን ሰላዲሆም እንደ ደፍዐው ለልሻቶፈ አነ እዱሉ ዮም ህሌኩ። ሰማኒ ሌክ? እዚ እንተ በስ እተ ምግሳይካ መክሰብከ ሌጠ እግል ተዓልብ ቱ። እተ እዴከ ግናበካ ቱ። ሐር ይሄ ምነ በዐሉ ምን 300 እስክ 350 እንደ ዛቤናሁ ምን 800 እስክ 1000 ግን አዝብዮ ቱ። እሊ መክሰብ እሊ ተያካ ልትረከብ። እሊ መክሰብ ቲ ዓሚ ክሜል በስ ያኸ ለመክዘን በስ ጉል አዳለግና። ደሓን። እለ ተሓይስ ትብል? ኣይዋ፣ ተትሓይስ። ኣይዋ። ነፈር እሙን ቱ የክ። እሙን፣ እሙን ወድሙን። خلاص በቃ። ግሩም ግን ትፈሃም። ኣይዋ። ትድካኛ። ዱካን ምጻካ። خلاص ግል ዓሬካት፣ በስ እንተ ለመክዘን እግል አዳለ ግል የቤት። መርሐባ። ያ ሰላም። ዳ ኪዳ እምር ታማ። ጠይብ፣ እስከ እግል ሰልመ ለእንስ አዳሌኪ ለሰላድየን ጽባጥም ከምጽኤ እምብላ ወ50 እት ሐቴ ዐሺነት ሐስብ እግላ። ወእግል አርሃ እብ 200 ነሶም ነው፣ 200 ከፍዩ፣ 200 እግል አርሃ ዓሚ ክሜል ለምን አዘ ርእየ ህሌኮ በስ አጊድ ብሕደ ሰበት ይቀንዕ 150 ሐስብ እግሉ። 150 ዲብ ዐሺነት ወናይ ሳልማ 200 ናይ አርሃ ወ150 ናይ ዓሚ ክሜል ወአርሃ፣ ያ ሰላም፣ ወናይ ሳልማ ኩሉ 400። والباقي من 1000، 1100 تأزبيه وهنا يا شيخ السوق يا. ده الكلام ولا بلاش يا سلام. يا جماعة الخير، أذا أنا مخسيني ومحجز كرفيني، ها؟ كان يبيلو شغل جريمة تقتليكو. أنا اللي شيخ السوق. أفيت الرمل. فحم ما نقرب على يوم، ها؟ لا تعمل لك منيتو. أنا እንደ ተሰልኮ ይቡ። እሊ ሽቁል አነ ወእንተ ንትበሀል ዐና ታርፍ ምን ህሌኮ እግል ይበሉ። እተስል እዩ በስ። እተስል እዩ። መእቴኒ፣ መእቴኒ፣ መእቴኒ። እግሮች ትወሰክት ልዮም እሊ፣ يا سلام። كده الكلام يا أخي። ምን ትሉ ዘብጥ አለ ሄና ዓሚ ክሜል፣ ዓሚ ክሜል ሽፎጎ በል ይበልጥ በስ። أهلا وسهلا ዓሚ ክሜል፣ ዓሚ ክሜል ወድ ዕሜር። ሚት ምትራሳዕካ፣ ገለገ ብትራሳዕካ በአሰር ምን አተሳልካቼ። ሼኸ ሱቅ፣ ለሽቁል ትብለኒ ተዓልካ፣ በስ ባጥር ምኑ ሌኮ። ትትለሌ ዓሚ ክሜል። ፈሀምና ወካላስና በአካ ባጥር ምኑ። ማውዶ በስ ታማ ብላካ፣ ታማ፣ ታማ ዓሚ ክሜል። ስምዓኒ፣ ስምዓኒ፣ ሰምዓኒ ኢሌካኒ፣ ባጠርኮ ምኑ፣ አዘምኮ ምኑ እብለካ ሌኮ። እንታማ ሽቁል ብል ምን ተሓዘል ሓይሳካ፣ ወድሓንካ ወሰላመትከ ይባ። ሚት ወድሓንካ ወሰላመትከ ልቡል ዓሚ ክሜል። ዓሚ ክሜል ቆል ትሊ፣ ቆል ወዴና ወካላስና። ፈሀምና ማ ምጀረግልካላ። ደበ አላ። ንገበለ ልናስ يا جماعة الخير፣ ማይ ሓበረ፣ ፈራህ ወፈራህ። ደሓን። እስማዕኒ ሃሽም። እሊ እያም እሊ፣ እሊ ሼኮ ሱቅ መካይዱ ወላ፣ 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 ወላ ለዐጅበኒ ይላኒ። ምርኤኩም እኑ ምን ሰምዐኪ ጀዲደት? ያኺ ልትረበሽ፣ ወእትሳላት ለበዝሕ፣ ወኬን ወእንሰር ልብል እንዲኮን ኢልትገሴ፣ ወናብራ ይበልዕ፣ ወምስልናማ ከም በዲሩ ልታጀክ ይላኒ። ለሐለት በስ ከንቱ ተፈረህኒ ሌት። ነጁ፣ ሐቆኪ ንርኤኪ አሻይር ናይ ሻማት፣ በሐር ናይ ሻም ወረዲቡ ታወቃላ። ኣላ ሃሽም፣ እንተ ትተለሌካ፣ አነ ሐሌ ገለ ስእልቱ። ያኺ እለ ዲብ ሼኮ ሱቅ ሐዳስ ተብለከ ሌኮ። ያኺ ለሐለቱ ተዐጅበኒ ሰበት ይሌት፣ ዲብ ጀሪመት ሐተ ገሊ ይትከረፍ ፈርህ ሌኮ በስ። ጀሪመት ሐተ ገሊ ይትከረፍ ፈርህ ሌኮ፣ ሼኮ ሱቅ ጀሪመት ሐተ ገሊ ይትከረፍ። ያኺ ሼኮ ሱቅ ኖሱ ጀሪመት ትማሚ። አዳም እግሉ ዲብ ጀሪመት ጊልክረ ለአዳም እግል ህረብ ሀሎ እግሉ በለያ ክም ትብል ለክ ነጃት። ያ ክብለካ ለኩ ብተለፉን። ያ ክለ ጉሩሽ ጀማዕክያ ማሚ ወለመክዘን መክዘን ከፎ ገብአ እንደ ልብል ሰምዖ አልኮ። ብዙሕ ይሰማዕኮ እንዲ ይኩን፣ ብዕድመ ብዙሕ ልብል ዐለ ወምስ ብዙሓም ንተሃከ ዐለ። ሃሽም አነ በስ እዘ መሻክል ጣልፍሓይ ትብሊኒ፣ እሊ ግሌ ዘመን መስእሊ ምሽክለት አለቡኒ። ወእንቲናታትና ሃሽም ወድ ሓልኪ ከፎ ክምሰልቱ ቃብዮቲ እንቲኒ። ለናዩ ምስጢር ረእክ ምነ ተአቅራላ ናይ ቃር እንደ በርበርኩ እትለ ግብጻክቡ በስ። ተማም። ላኪን ለሓለቱ ሰበት ይዓጅበተኒ፣ እግል ሓሌ ግን ነስእሉ ህለ እግልና። ፈጅር ፈንጎሕ ምግአኩም የሰልኩኑ እንደ ቤላ ኢልትበአሰና። አበደን፣ አቡዬ ግን ነስእሉ አለምናኒ። ሰልፍ ሕነ ንትአከድ ወሐብረ ነአክብ፣ ሐብረ ክምሰል ጃብዓነ ወተአከድነ ሐቆኸ ነስእሉ ገስለኪ። ወአነ ግድም መለ ወሐር፣ በስ፣ ያኒ ሼከ ሱቅ ተማም ግል አተአስሩ፣ አተናሰዮት ወአተናሻቅ ወአተአሳር ሼከ ሱቅ። መዐሰላም አነ ጊስኮ በስ። ከላስ ረቢ ልስዴ። ረቢ ልስዴ። ያ ሰላም፣ አዘ ባጋ ፈሓም ሐቆ ማጽእ ሀላ፣ ዐም ክምኤል መክዘን ምን ከል መክዘን ኢረክብ ለመስል ዐለ፣ ታክላይ ያረይ መክዘን 20 ባጣ ሀላ ለአተ እግሉ ዱሉይ ሀላ እግል ለአምር ለሀላ እግሉ ሐን ረቢ ትራዛቅ ቤለዩ። ሰላም ዐለይኩም ሼክ ሱቅ። መርሐባ፣ መርሐባ፣ አህለን ወሰህለን ሳልማ ማማ ግማ። አርሕቢ ትፈደሊ፣ ቀደም በሊ፣ ምትበልዒ ምትሰቲ፣ ምና ክያራት ትእዴኪ። አላህ፣ አላህ። ያ ሰላም። እሊ ኩሉ ግልየት ሼክ ሱቅ። አነ አወል ይበልዕ ወኢሰቲ አዘ ምን ረአስ ጀበነት ነቅነጽኮ ማጽአት ሌኮ። በስ እተ መውዱዕና ልግባእ። ማ ህለ አክባር? አክባር ኬር ወበርከት ወብልዓት ወስትየት ሄ ግትብልዕ ወትሰይቲ ዮመት። ማ ትብል? አክያር ሄ መለ። አቴት እንደ ለሸክት ዓይርነ ሌጠ ሀላ። ማሻአላህ። ዓይርነ ሌጠ ሀላ። እንት እንሻላ ተዓወትክ ለእንስ ጀምዓክ ምነን ማሚ። ዐውተ ምን ልብሉከ ህዬ። አወል ለእንስ ምን ጀፈር ለፈፍኮ ዲበ። ተማም። ከሐቴተ ከም ዕቀራ ከም ፈተሖ ዲኮ። አነ ሰልመ ወለት አድም አነ ተአምረኒ ማሚ። አምረክ ወንስ ወምን አመንኮ ወደመንኮ ትለክና ለአለ እግል ከብኮ ዋላ ሻቅለተለ ያኺ። ያረይ ሰን ከብትክ ትብረድ። ሰን አመንኮክ ወደመንኮኪ። አዘ በስ ሐቆ ለግሩሽክ ዱሊት ህሌኪ። ለበዓላ አፍሓም፣ ያኒ ለግሩሽኩም አዳሉ እግልዬ ሀብኩኑ ምን ገብእ አና ብዕድ እግል ሀቦቱ ሰበት ቤሌኒ። አነ እንደ ጌስነ በስ እግል ሀቦ ለሰላደ። ብዕድ ለከፎ ሼክ ሱቅ። እላታ ግሩሽነ ዱሊት ህሌት ማሚ ሕሻካ። ወለ አንስ የለ ፈሓምነ አጊድ ምጺና አቡ ቤሌኒ። እግሉ ሄኒ ሽፈግ ቤሉ ልብላና ዐለ። አዘ ህቱ ረቢ ጀምዓዩ፣ ሕነ በስ ብሩንቶ ጃዚን ህሌና። ካላስ፣ ህቱመ በስ ጃይ ሰበት ሀላ። አዘ በስ እንተ ሐቆ ለሰላዲ፣ ሐቆ ጅምዕት ህሌት እየ ሄባ። አነ እንደ ግስኮ ከየን እንደ ሐለፍኮ ከተ መክዘን እግል እታከዮ። ማጻላ። በስ እንተ ለግሩሽ ቅለል ምና እየ ሄባ። ማጽላ? ማሻአላህ ወተባረከ። ካላስ ሐቆ ማጽላ። አነ ምስልከ እንደ ጌስኮ ለናየ ነስ ወለ ናይለ አዳም ሄኒ ኖስካ ትመጸነ። አያ ካን ገይስ ምስልዬ፣ ምስልዬ ከፎ። እንተ ሚ ወድ መስለኪ? ሕና ከየን እንደ ጌስና፣ ከሰልፍ ነሐድሮ ከም ከሬና ከም ዐለብና፣ እግሉ ክምሰል ሳርሐክዎ። አይዋ። ኖ እሸ ተስልትኪ፣ ለናይኪ ወለ ናይለ አግዋርኪ፣ ለአፍሓም ኩሉ እንተ ተዓይርቦ። አዘ ላኪ በስ እንቲ ለሰላደ ቢኒ፣ አነ እግል ኢጊስ፣ እግል አዳም ኢልሀቦ። ካላስ፣ እላ ገብአት ምን ገብእ ሼክ ሱቅ ሕውየ፣ አወል ግሩሽ እላታ። ግሩም። ወእሊ ከራሴ ለአሳሚ ለአዳም ስጅልት እትሌኮ። አዜ አወል ግሩሽ ዕልብ፣ ዕልብ በል ግሩሽ። ግሩሽ፣ ግሩሽ በስ ዕልብ ይትሐዜ። ሐቆ እንተ ዐለብክያ፣ ግሩሽ ታመት ወመድሙነት ተ። ወለ አሳሚ ህዬ ምስልክ ልጽናሕ። ሰሚዕነ ሌኪ? ግረ ሳልመ ይትዐልብ ወግረ ሀበይ ይትለቅጥ በዲር መሰል ፍጉር እግልከ አነ። አነ ሼክ ሱቅ። አነ ግስኮ። አነ ገይስ ሌከ ገይስ ግሩሽ ሌከ፣ ዐልበ ገይስ። ወለ ከራሴ ለአሳሚ ንሱ ምኜ። ከላስ፣ ከላስ። ንዓ ፋርሒ ትግበ እንሻላ። አይዋ፣ ኪደ ጠይብ። አዜ እለ 14 ምስለ አያም ካርያ መዐና ወእለን አዜ ቱሊ። ዋሕድ፣ ትኔን፣ ተላተ፣ አርበዓ፣ ሐምሰ፣ ስተ፣ ሰብዓ። ሰላም ዐለይኩም ያ ሼክ ሱቅ። መርሐባ ቦም፣ መርሐባ። ማሻአላህ ወተባረከላህ፣ ሰላት ዐለ ነቢ። ሃሽም። ያ ሼክ ሱቅ። ያ። ውዱእ ቃል አባህ እንተ ከገ ይተለ። ስምዐኒ በለ። በለ ዮም ማሻአላህ ሚት ላ ኪያራት ከውት በይንከ ልጀናፍል ሌካ። ለመሕና መለ ካፍለና ምነ ስብሓነላህ ወተዓላ። ማ ኪያራት። መንከ ይትገላበ ብቱ። ማ ኪያራት ወካፍለና ትብል ሌከ። እሊ ማል አማነቱ ማል ልኡክ ኬን ዐድ ለገይሶ በዐሉ ኬን ልትጸበረ ህለ ሃሽም። ባያ ካን ልብና አንፋርካትና ልብከ ልንፈር። ባያ ካን መጣ ካን አንፈር። ማላት ናይ አማነቱ ዐድ ገይስ ሀላ። ተማም፣ ተማም። ወለ ሲት ሰርከ ክምሰላ ወአት ለአሽካላ ራፍ 50 ሰዓላት ሚት ምስጢረ ገቡ። ስብሓነላህ። ሃሽም ሆ ክርንካ ይትዋቀል ሚት ሆ ተራቀምካ ክርንካ ዋቀል ለምትገበእ ሌካ። ላ፣ ላ፣ ደሓን፣ ደሓን። ላ፣ ግሩሽ ወለ ክብረ ኢኮ መለ፣ ወለ ድኛ ርኢከ ያ ሼክ ሱቅ። ዶል ሐተ ርኢከ ለህሙማ፣ ሰኑ እኩይቱ። ምስል አዳም ደሌካ፣ በይንከ ከርመካ። አዘ ማዕሌሽ፣ ማዕሌሽ። ለአማነት ከመ ለዐድሚ ዶል ግን ትምዳቱ። አዘ፣ አዘ፣ አዘ። አዘ በዐለ ኬን እተ ቡፋር ልጸበረኒ ሀላ ነፈር እግለ እንደ ነሰ ኬን ዐድ እግል ለአብጽሐ። ወበዐለ ኬን ማረ ለሐዝየ ሀላ። እግል ሆቦቱ እግል ለአብጽሖቱ። እንተ እተ አካንከ ትረፍ። ምን ተሐዜ ቸሌከ? ማል አማነት ወመሳሳይ ወመትፋርሆት ወመትበጫባጭ። አክረቱ ግን ንረአያት ያረ ምን ሀሹ ስታይል ይፈግር አብሽር። لا إله إلا الله محمد رسول الله። يا رب እንደ ሼክ ሱግዲ። አና ተለፎኑ በስ ቁሩእ ስለ ትከበተ ይሀላ። መሓለት ዲበት ካሬኮ ማሊ ወማል ጸሬ እንደ ከምከምኮ ሀኩ ምግል ውዴ ተዘአና። ሰላም ወዓለይኩም። መርሐባ ዐለይኩም ወሰላም። ሐታቼ ወዐማቼ። ገሰ፣ ገሰ፣ መርሐባ። ገሰ፣ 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 ሐታቼ ኮሌክን። ሰልማ፣ ሕነ እግለ አትራሐቦት ማጻም ይሌና። እተየ ሀላ ለፈሐምና፣ ሚተ አለ ለዋድየትና ሌ። ዚክ ፈሐምና ህቢና። አነ በስ ሐልቶ፣ አነ ዜማ። ሚተ አነ፣ አነ ልቡሉ። ብለሲ ዲባ። አየ ሀላ ልኩሉ አደፋራ እስኪ። አዘ ድፍዓ። ፈሓም ጃህዝ አላ ትብሊና ይዓልኪ፣ ሕነ ሐቅ ተአከርነ ምኑ አዳም ብዕድ ግለ ሀቦቱ ትብሊ ይዓልኪ፣ እንተ እሉ ተልኪ፣ ተሃልቲና ይዓልኪ። አነ አመንኩ፣ ክንስ መቃርሐኒ አምሰልኮ፣ ማሊ ወማል ጸሬ እንደ ከምኮንኮ እንደ ሀብኩ፣ አቆራ ምዕሽ ታተ ጋብኘ ከስከ ተለፎኖ፣ ተሰልኮ ዲቡ፣ ኩሉ ስም ከበተኒ ይሀላ። ሰልማ፣ እደይኪ ትበጣጡ፣ እደይኪ ትረማጥና። ሰምዕ ለክላ ባዳይ ልጽናሕ እግልኪ። እተየ ሀላ፣ የፈሓምና፣ የማልና፣ ሐጫር ተግለ ማጻም ክሊቱ። እለ ህግየ ጁከት ህግየ ክሊናት ሑድ ይጸበርናኪ። አይዋ። ግሩሽና ህቢና። ለፈሓምኪ ዛቱ አዘምነ ምኑ ኢንሐዝዩ። በስ። ኢፋልከ እስክ ፈጅር በክት ሀባኒ። በወዴኮ እንደ ወዴኮ እንደ ረከብኩ በስ ለፈሓምኪ ልምጸክር እቦቱ። ምን ሐታ መይት ሸፋጋኒ ልኩሉ እንደ ትጸበራኒ ዐልክን። ሰልማ። አትባዳይ ንጽናሕ እግልኪ። ሐተ ይንጸበረኪ ወክለ ይንጸበረኪ። የማልና ህቢና የፈሓምና ህቢና ኢትቃቺ ንሕና ጀኒትኪ ንሕና። አዳም ለብዕድ ኖሱቱ። ወልጸበረኪ ወልሽኬኪ። ሕነ ላኪን ሰልማ፣ አደብኪ ሰበት ነአምር፣ እለ ግሩሽናት እዴና ሀቢናታ። ማልና ሀቢና ቀሺምኪ እሉ ቀሸሺ። በስ። በስ። أعوذ بالله من الشيطان الرجيم። ታምናኒ ህሌክን፣ አነ ጠልሜኒ፣ ቀሼኒ፣ ማልያ ወማል አዳም ጉርዛም ታምኘ ሼከ ሱግቱ። ሼከ ሱግ! ሼከ ሱግ! አላሁ አክበር። ዐለይኩም እንቱም ውዱ። ተለፎን ዛበጥ ሀላክ ሜ። ያ ረቢ፣ ያ ረቢ፣ ምን ሰኔት ብለስ፣ ምን ሰኔት ብለስ። እሊ ተለፎን እሊ ሬከ በስ መንዓቱ፣ መንዓት ክሜል። መንዓቱ ለተስል ሀላ ሳማነ ሌከ፣ እሊ ኖሱ አርሀ በዲን ለተስል ቡ ዲቢ ዐለ በስ። ለተለፎን በስ ናይ ወድ እድሪስ ቱ እሊ ተለፎን እሊ ሬከ። እዚ ወድ እድሪስ ዝበል ወድ ዐለ በስ። ተለፎን አርሃመ ገቢ። አነ ሰብ ጎማትካ ብዝሓም ቶም ምስ ከበቱ። ላ፣ መትከባት ግን ትከበቶቱ። በሹ ያላ ምን ረይም ሬከ ምን ዐዱ ሌታት ዶል ገብእ ለተለፎን ክሜል። ሻዕላካ ሱብሓናላ ገድመ ደስካ አይዋ፣ በስ ግን ትከበቶቱ። በምሰኔት አፍግር እንዴ፣ ምሰኔት ብለስ፣ ምሰኔት አፍግር። ብስምላህ። መርሐባ፣ መርሐባ፣ መርሐባ አቢባ፣ መርሐባ መን እንታ? መርሐባ፣ መርሐባ፣ አብይ አሕዳር፣ ከፎ ህሌኩም? አነ ዐሊ ወድ እድሪስ፣ አነ ዐሊ ወድ እድሪስ። መርሐባ አቡ፣ መርሐባ ዐሊ ወድ እድሪስ፣ መርሐባ ይባ፣ ከፎ ህሌኩም? ተለፎን በስ አነ ያረይሰን ንፋርጎ ዐልኮ በስ፣ ፋርጎ ዐልኮ፣ አርሀ ለተስሉ ብቻ ዐለይኮን በዲርማ። መላይ ከፎ ህሌኩም፣ ያኒ ዋልዴንከ ከፎ ህለው ወአድሁይ፣ ኩሉ ዐዶታት፣ ኩሉ ሰላም ሀለ ማሚ እንሻላ። ዐድ በኪት ቱ በስ በኪት ሀለ ሴመ ሸሮ ለቡ ወጃርዲንኩማ ደሐን ሀለ በስ፣ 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 እንዲኮ። ያ እንተ ሕጣን፣ መትገበህ ሌክ ህግያከ አፎ በስ ሐሊፈ ቤት። መጀሬቱትኩም ደሐን ህሌኩም አፎ ኢተስለኒ ብዋዴ። አብይ አሕዳር፣ አርሀ ፍርስታለ ሎም ለዕጨይ ወሐይዋናት ከደን ለልዓቅበህ ቶም ሸከዉ ወቦሊስ ነስአዉከ ስጁን ሀለ ስጁን። ስብሓናላ ቃድር፣ ስብሓናላ። ጌሰ እቡ፣ ሚቱ ምወደ ወአየ አካን ሀላ ዘታየ ስጁን ሀላ። ለቦሊስ በስ ቶም ነስአዉ፣ ዕጨይ ለዐባይ እተ ጃርዲንኩም እንክር ለዐል ዐላ እግሉ ባተከዩ ከገረምሕ ወደዩ። ወለ ፍርስታለ ረክበዉ ወለ ቦሊስ ነስአዉ ወጌሰው እበ። አዮ ገራምሕ ግባል ሕጣን እለ፣ አዮ ገራምሕ ግባል ሕጣን እለ፣ ገራምሕ ወደዩ ትቤ። መሓለት አለ የ ጀማዐት አልኪር። ኸላስ ደሓን፣ ደሓን ይባ፣ ደሓን ቱ ምሽክለት ይኮን። አዮ በስ እንቱም ረቢ ልስዴኩም ይባ፣ ረቢ ልስዴኩም። ለጃርዲን አመቱ ደው አነ ሄ ቴለሉ ግልድሌቱ ምሽክለት ይኮን። ጃርዲን በስ ስከቦ ምኑ ስከቦ ኖሻ አቀቡ ወኖሻ ሰትዩ እግልኩም በስ ምሽክለት አለቡ እንቱም ቴለለ ሕጣን ልድለው በስ ወሐሬ ምትወን ሐሬ። በስ፣ በስ፣ ይባ፣ በስ፣ ሰኒ ትቤ፣ ምርከ ልጠወል እንሻላ ወልየ ፈዳብ። ኸላስ ረቢ ልስዴከ እንሻላ ጃርዲን አመቱ ደይተህሙሎ። ወሕናመ ሄኒ ገድም ያኒ ኸበር አው አይ ቴለል ናይለ ሕጻን ሐቆ ደሌና፣ እግል አተስል እትኩም ቱ ወእግል አኽብረኩም ቱ ወእግል እምጻኩም ቱ ኖሱ ያኒ። በስ አዘ እንተ ረቢ ልስዴከ ይባ ጃርዲን ኩሉ ርእሱ ይተህሙሎ። ሀያ፣ ሀያ። መዓ ሰላማ። ደሓን ወዓልየ አቡየ፣ ደሓን ወዓልየ። መርሐባ። ሃ? ሚቱ? ደሓንቱ? ምጀሬ? አርሃም ገበሉ ኣሎ። አርሃ ቱ ክመ ኢል አርሃ። ኖሱ ጤጠከ ዲብ ሸረክ አታ ብላከ ሌኩ። እብ እደ ኖሱ ብላከ፣ እብ እደ ኖሱ። እምበል ጎማትና ወእጃዘት ናይለ ትኸስሰ ጀህት ናይ ሕኩመት፣ ዕጨይ እሉ በተትክ ወደ በፋሱ። እብ እደ ኖሱ። እሊ አዕዘም እንኮር ኢኮን። አላሁ አክበር። አርሃ እብ እደ ኖሱ። ጀሪመት ከረይት። ጀሪመት። ዕጨይ ዮም አንቀሩ በህላ። ሕርየትና ተማም። ወፋሳት ህዬ፣ ሰብ ፋሳት አበ ዲቦም ክዉናም ኣለዉ። እንደ ያ ረቢ ኖሱ ብላከ ሌኩ። ያ ረቢ ምኑ ወኬን ልትአበ ዲቦም። ፋሳት እምበል ሸር ኼር ወደ ያላ። ኖሱ እሊ ምን ገብአ ርኤከ ክሜል፣ ለምድር ማሻለ ወትባረከለ ዲብ እሊ ወክድ። ዕጨይ እንደ ትገልበበዩ ትርእዮ ሌከ ማሻለ ምን ሸርቅ ኢላ ቀርብ ድለ በግስነ። ምድር ከድረ ገብአ ማሚ። ከድረ ገብአ ወላሂ። ከለ ስማዕኒ፣ እሊ አርሃ ሚ ቤሉ ወሚ ሀለ ቴለሉ፣ እሊ ዕጨይ መለይ፣ እታይ ቃረጀ። ስብሓን አላ ቃድር። ሚ ቤሎ አኽባሩ ሚ ሀለ ወእታይ ሀለ ትብለኒ ክሜል። እታይ እግል ለህሌ፣ ስማዕ እስከ ክሜል። ዕጨይ ያዕኒ ይቡሱ ወጥሉሉ ኩሉ ፋሱ እበ ሐቆ ምድር አብጽሐዩ። ገልደዩ። አያ አካን እግል ለህሌ። ስጅን ሀላ። ሰጅኖ ቤለው፣ ሰጅኖ። እዘን እብ ደኖሱ ሰበት ገአት፣ እደኖስ ብርድት ቅርተ ኖሱ ምነተ ከዲቡ። ወለ ዕጨይ ህዬ ክሜል፣ ለዕጨይ። እተ ምግብ ለጃርዲን ዕጨይ፣ እሽ ዐለ ዕጨይ ይብለከ። ህቱት ሉሉቡቱ ከለ ተጃርዲን ያለ። ሀዳ። ያ ከ ላኪን እሊ ጆርቱ። እትሊ ጃርዲን ከለ ዐለ ዕጨይ፣ መኸስዮም ዲቡ። ናይ ዳትማን። ወትብል ህሌከ ተክቤል። ለጆር እሊ እንተ ትብሎ ህሌከ፣ እንተ ዶል ዶል በስ ያዕኒ ተትዐልወጅ ኩሉ ርእሱ፣ ልላ ትብልመ ይደለ መስለናና። ስማዕ እስከ ክቤል። ዕጨይ እተ እላ ሀላ ለሀለ ብላከ ህሌኩ። ናይ ሕበርቱ። ሕኩመት ወሸዐብ ወለትኸስሰ ጀህት ህዬ ምስል ዐቁቦ ወራቁቦ። እጃርዲንከ እዞም ምኑ ጃርዲን እብለከ ህሌኩ። እተ ዘሪበትከ እተ ሖሽከ ሀለ ምን ገብእ፣ እተ ሖሽከ ሀለ ምን ገብእ፣ እምበል እጃዘት ናይለ ትኸስሰ ጀህት ማጽ እግል ትብተክ ምኑ ኢትቀድር ኖሱ። ምስዋክ እግል ትብተክ ኢትቀድር እብለከ ህሌኩ። ጆር ትብለኒ። በጋ አነ ለዳልያ ያልካ። ዳልያ ያልካ። አላ ስብሓን። እግል ሼክ ሱቅ ረክብ ሀላ መስኪን አረ ለፍሓም ነትሩ ምሉእ ልብሉ ወለዘትጋፍፍ ለዐለ እለ ዕጨይ ብቱክ ለሀለ ናይ አርሃቱ። አላሁ አክበር ዐለዩ ሼክ ሱቅ ሽቅሉቱ ወልዋል አይልዓት። ላኢላሃ ኢለላህ ሙሐመድ ረሱሉላህ። ረቢ አፍገሬኒ፣ ረቢ አፍገሬኒ። ወላ ይስመናካ፣ ይስመናካ። ሚቱ ሰርሰዓት ያዕኒ እብ ከማሉ ዲብ ሀወስ ምን አቴከ በይን ደሓን ገሮብካቱ። ክሜል፣ ክሜል። የስምዐኒ ሃ። ክም እለ ጀሪመት ናይ አርሃ፣ ፋስካ እንደ ረፍዐከ ዳብዐት ሐቴ ለያዕነ ቦስቶ ዋዲት ህለ ፈራከ ሌኮ። ለዳለ ሌከ ብድሊታት። ሐዳር። ረቢ ልክራ አድኛ። ዲብ ህሙም ከሬተነ ጣሑከ። አዜ ለሐል ቢቱ። ወአርሃ ለመጃሉ ከም ገባህ። ሐል ምግል ልግባእ ክሜል። ሐል ምግል ልግባእ ያዕኒ እተ ቅያስ ናይለ ጀሪመቱ ወእተ ለትኸስሰ ጀህት ሀለ ሐል ናዩ። ምግኒ ድሕና እምበል መታካይ ወመሰአል ምኑ ወኬን ልወደ አለብና። ላኪን ብልምናሰበ ክሜል። እለ ለትኸስሰ ጀሀት ደማነት ውሊታት ሐዜት ምን ገብእ፣ ወሳይቅከ ኩሉ አዳልዮ ምስልየ እግል ቲጊስ ወእግል ትደመን ቱ ጠዋሊ ያኒ። ደማነት ምንከ ወኬን ሐሊፍ ምደውድ። ላኪን አብሽርከ። አብሽርከ አናማ ጃህዝ ሌኩ። እላተ ቤለው ከም ገብእ ላኪን አነ ወንተ ምስል። በስ ይበ በስ፣ በስ። ኼር ልበሽሩከ፣ ባረከለ ፊክ። በዕለ ወድ በዕለ፣ በዕለ ወድ በዕለ ክሜል። አደ ገድም መለይ በስ ያዕኒ ምግኒ ዴቱ ሕነ ለውላድ ወለእሞማ ለማውዱዕ ዳልያም ሰበት የለው ግን ነክብሮም ቱ። ወጃርዲንመ ክማ ለአብለከ ህሌኮ ያዕኒ በይኑ ታርፍ አለ ለሕጣን ወድ እድሪስ ሁቱ ገድም ዕምሩ ልጣወል እንሻላ ሞቱ ወደ ስክ ጎይሶ ዲኮ። አደ ክብደና ኒጊሽ መለይ። ኒጊሽ በስ አዘ ክብደና። ሀየ። አነ ከም ዶል ክነ እቤ፣ ከም ዶል። ዐጃይብ ቱ ሕሴን፣ ዐጃይብ ቱ፣ ዐጃይብ ቱ። ያ ጀማዐት አልኬር፣ ያዕኒ አዳም እብ ክልኤ ዕንቱ እት ልርኤ ወሰሜዕ፣ ኖሱ፣ ያዕኒ ብዶ ኖሱ ዲብ ሸረክ ለአተም ሕሴን። ስብሓን አላህ ቃድር፣ ስብሓን አላህ። ዐጂብ ቱ፣ ዐጃይብ፣ ዐጃይብ ሕሴን፣ ዐጃይብ። አደ ስምዒኒ። አይዋ። ለቴለል ክማ ለደገምኮ እኪቱ ኢኮን ምሕሴን። አደ እንቲ ሽፍግ እንደ ትበይ በለሊቼ እሉ አዳልዬ። አነ እግል ይግእስ ቱ። ምግል ኢደ እግል ትገሰን ሰር ምሕሴን። ኢተአክሪ ምንዬ። ምግል ኢደ፣ ምግል ኢደ። አጊድክም ሕሴን። ኢትደንግሪኒ። አይዋ፣ አይዋ፣ ኢትደንግሪኒ። እንኮር። አቡዬ ሐዳር፣ አቡዬ ሐዳር፣ አቡዬ ሐዳር ርድኦኒ፣ ሼክ ሱቅ እኩይ ወዴኒ ወዲብ ዕዳይ ሸሜኒ። ማልየ ወማል አዳም ተጀማዕኮ ሀብኮ ወደ ምን አተሰልኮ ዲቡ። ተለፎኑ ረፈዐኒ ሀለ ወሰበ ማል ህየኒ። ያ ማልና ሀምጽና ያ ፈሐምና ሀምጽና ቤለኒ ከዲቡ። ኦሮት ዕቁብ ጥራሚ የለ ወየለ እኩይ ረገብጎብ ያ። በስ፣ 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 ክፋየ። ቤቱ እንት ምትገብእ ሌክ ለህግየ አፎ ክነ ደረግግ ወዴክዩ። ሰብር ደይ ወእንደ ሀደእክ ወእንደ ፈጠንከ ስሊኒ። ሚቱ ሼክ ሱግ ምግአ ትብለ ሌክ ወአያ ሀላ መሐስላ። አነ አቡዬ ሐዳር፣ አነ እግል ሼክ ሱግ ፈሐም ማጽእ ሀላ ብረኺስ፣ ወላ አዳም ለፈሐም ለሀምጻ አሚን ቱ፣ ብረኺስ እግል ለአዝበ ዲብናቱ። እንተ አዳም ጅምዒ ወግሩሽ አምጽኢ ቤለኒ። ወአነ አዳም ጀምዐኮ ማልየ ወማል ጸሬ እንደ ሐየኮ ኩሉ ሀብኩ። ወምና ምዕለ ማል ሀብኮ አቡዬ ሐዳር ጂቡ ተከረይ ምክራዩ ትቀዌት። አይዋ፣ እሊ ለአባይ ለእግል አርሀ ዲብ ሸረክ ለከራ ርኩብ ሀላ፣ ርኩብ ሀላ። ህቱቱ በቀ ኩሉ እሊ መሻክል እግል አርሀ ለከረዩ። ህቱታ፣ ስምዒ፣ ስምዒ። አነ ኖሱ አርሀ እምበል ጎማቼ ምዶል ምስዳር ናስእ ቱ። ሸክ ዐለ እየ እብለከ ሌኮ፣ ዘሄ ለሸክየት በየና፣ ለሸክየት በየና፣ ዘ ደሐንቱ፣ ደሐንቱ በስ እንቲ ሰብር ውደይ። አቡዬ ሐዳር፣ አርሀ ሚ ገብአ ወናይ ሚ መሻክል ቱ? ሁስ በሊ። ተዕባኒት ወተዕባኒት። አደ ያዕኒ አርሀ መሐስለ እግሉ ሚ ገብአ ትብሊኒ ክም ሐተ ኢዳልየት። እሊ ሽቁል ወእሊ መሻክል እሊ ሽቁልኪ ወሽቁል ሼክ ሱግ ክምቱ አምር ህሌኮ አነ። ዲኮን መስኪን አርሀ በዐል ሚ እኪቱ አርሀ መስኪናይ፣ አ? በዐል ሚ እኪቱ። እንደ እኩይ ረከብከና ድያረ ብኖስካ ገርም ዲብያ። አቡዬ ሐዳር፣ አብ ዕያል ሰብዓ ምን ገብእ በስ ዕምርዬ እግል ሓጭር ተነግስኮ ድሐን ወዐለ። ከሳይኒ። አቡዬ ሐዳር። ሚቱ ግስኮ ያካን ግቲ ጊሲ። ቤት። ህስ በለ ፉቅ ጽባጥ ብለ ስምዒ። አነ ኩሉ እሊ መሻክል ወእሊ ሽቅል ናይ ሼክ ሱግ ሰኒ ዳልዩ ወፋህሙ ሰበት ህሌኮ። አይዋ። አነ ወእንቲ ምስል እግል ኒጊስ ቱ፣ ቅባል ሕድ እግል ኢዴኩም ቱ ወእሊ ህግየ ዲቡ እግል ትትሃገዩ። ሰምዕ ሌኪ? ቅናጠ ምስልዬ። ቅናጠ ግብደይ። ግብደይ። ወእም ሕሴን። እም ሕሴን ለበለሊተ ያህላ ያኸ ስብሓን አላ ቃድር እንቲ ሄ በስ ሽፈጊና ቡ መለይ። يا جماعة الخير، ما حالت يا أخي. إلا أرهاب تلفونه لقبه برأسه كله الشرب يا أخي. من جربنا أنت ما في. መክፉል ለሂባላ ተለፎኑ ሰላዲዩ ሀይዘት ዲ እንተ ወአዳም ክሙር እግሉ ልታከ ስብሓን አላ ቃድር። ላኢላሀ ኢለላህ። ወረአሱ ይኮኑ ሰላዲሁ ጅምዐት ዲብ እንታ ላኢላሀ ኢለላህ። ብስምላህ። አቢ ሐዳር እንሻላ ኼር ሚት ደሐን በሎ። አርሃ ደሐንኩም። ደሐን ይኮን ወደሐን። እሊ መሻክል ኩሉ ለጃረ ህላ እንተ ክም ዐልከ ዲቡ በስ ልትፈሀመነ ዐለ ወአምር ዐልኮ ግተ አምር። ስምዒ ሀይ ሳልማ። አቢ ሐዳር። እሊ ህግየ ለግልየ ትብዩ ለዐልኪ አዘ ተቀደሙ ቤሉ። አቡዬ ሐዳር፣ እሊ ሼክ ሱግ ግሩሽ ጅምዕየ እንደ ቤለኒ፣ ግሩሽ ጀምዐኮ እግሉ። ናየ ወናይ አዳም ተጀምዐኮ ሀብኩ። ወምና ምዕለ ግሩሽ ነስአ ምኜ፣ ኩረሱ ገጹ ርኢቴ አነ በስ በደ ምኜ አቡዬ ሐዳር፣ በደ ምኜ። እንተ ኮፈት ከይድ ህሌከ በልያ። አፎ ዶልከ ያዕኒ እቦስ ኦሮ ሸባብከ። ረቢ ኢትፈሪ፣ ደሐንካቱ ደሐን ህሌት ዲብከ። እንተ ያዕኒ ማል ናይ አዳም ምን ሳልመ እሉ እንደ ከማታትከ ዲብ ጂብከ ኡቱይ ህሌከ። ወእብለ ህዬ እግል አርሃ ዲብ ጀሪመት እንደ አቴካሁ ዲብ ስጅን ጨንጭነ ለሰማነ ሌከ። እንተ ሚቱ ያዕኒ ምዶል ግትድረስቱ ምን እሊ ኩሉ አክላጥከ። ስጅንኮ አቢ ሐዳር፣ አርሃ ኖሱ ዕጨይ ይቡስ ሀላ ከእግል አፍሕማ ዘለከ ቤን፣ አነ ፍክረት ተለአለብኮ አቢ ሐዳር። ወሰልማመ ሄኒ እግል መስለሐታት ለታሌት። ኢኮ፣ ኢኮ፣ አቢ ሐዳር። ኢኮ፣ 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 አቢ ሐዳር። አነ እሊ ፈሐም እብ ገበይ ቃኑንየት መጽእ ህለ አምሰልኮ እንዲኮን፣ ጀሪመት ብዲቡ የአምሰልኮ፣ በስ እሊ ሼክ ሱግ ቀሼኒ አቢ ሐዳር አነ። ቀሼኒ አቢ ሐዳር እሊ ሼክ ሱግ። ቀሼኒ። አቢ ሐዳር። ለቀለት ናየ ኢኮን ወናይ ሰልማ። ናይ አርሃቱ። አርሃ ሄን አነ ምንኩም አጃዘ ወምን ሕኩመት መስሌኒ ዲኮኒ። በስ አነ ወሰልማ ክልኢትነ በስ ቅሹሻም ህሌነ ሳምሑነ። ሁስ በል ሁስ። አርሃ ዲብለ አካን ምን ይርኤካሁ ለከለጥ ዲቡ ትማስሱ ህሌካ። አዘ ሳምሑኒ ኢቲበል ወሊታ ስምዓ ለቡኑ ኩሉ ረእሱ። ብልምናሰበ ግተአምር ሃሽም ለመውዱዕ ኩሉ አፍሀሜኒቱ ከለ። አዘ ያዕኒ አካን ለአርሃ ሀለ ዲበ። አካን ለአርሃ ገየስከ ዲብ እተ እግል እንሰአካ ዲበ ግቲጊስቱ እንተ ሰምዕ ሌከ። እብ ሰበብካ ቱ ጃሪ ለሀለ እሊ መሻክል እሊ ኩሉ አዘ ለማል ለናይለ አዳም ልእሉ ትከማትት ዐልከ ሰልም ማቱ እግል እለ ወለት ሀባቱ እብለከ ህሌኩ። ሀባቱ ሽፈግ። ክኔ። ሀባቱ። ክኔ ሰላዲ። ከቤቱ እንቲ። ከቤቱ። ምንኮር። መሓለት ተለ የጀማዐት አልኬር። እንተ ሰሚዕነ ህሌኪ። እሊ ማል እዴኪ በጽሐ ማመ ዜ። ጠዋሊ ያዕኒ እንደይ ትውዕሊ ወእንደይ ሰብኡ ትመጽእ ሰሊሙ። ሰብኡ ሰሊሙ እብለከ ህሌኩ። ያ ጀማዐት አልኬር መሓለት ተለ። ከራይ ስገር ኤነ ክም ቴናዋ። አየ ሀለ እንደ ኢትብል ስዔት ለመሰለ ኢትግቢኒ። ምን እለ ወሐር ትክ እንተ ትበይ ምስል ብእስኪ ወምስል ነፍስኪ እንተ ትጋሜኪ ትገይሲ። ሰሚዕነ ህሌኪ ማሚ። አዋዕ ምስለ ትገለ ኢትትገለ ይብለከ ህሌኩ አነ። ወእንተ ህዬ ሰምዐነ ህሌከ። ወእንተ ህዬ ምስልዬ ግቲጊስቱ። ሕኩመት ወለትከስሰ ጀሀት ትምሐከከ ወትስጀናካ እግለ ከስስ ሰማነ ሌካ ግትጊስቱ ምስል የዘ። አብየ ሐዳር፣ ለሰላዲተ ወበለስናሃ ወአርሃቱ ገድም ወባፍሐሙ ወጻባጣ አዘ እግልሚ ዋሉን ህሌኩም፣ ኦይ ሳምሑና፣ ኦይ ተእዝሙ ምን። ሁስ በል፣ ሁስ በል። በገስ እቤላከ ትትበገስ። ህገይት አብዝሄኒ። በስታ። ሄ፣ መሓለት አለ የጀማዓት አልኪር። ዕጨይ ቱርበቱ፣ ዕጨይ ዝላምቱ፣ ዕጨይ ሓለት ጀው ቀይር፣ ዕጨይ ሰርጎ ምድርቱ፣ ቱርበት እምበል ዕጨይ ይትበጥር። ሰበት እሊ ምድርነ ንካርር ወነዐምር፣ ዐማር ተሐይስ ምን ደማር፣ እግል ዐቦት ወመትቀደም ምን እንገብእ ህሌነ የጀማዓ።